ମୁଁ କହିବି, ରୁହନ୍ତୁ ଟିକେ। ସେ କହିବ, ଆଚ୍ଛା ସାଙ୍ଗମାନେ, ତମେ ଏଥର ମୋ କଥା ଶୁଣ। ମୁଁ ତମ ସାଙ୍ଗ? ଆବେ, ମୁଁ ତମ ସାଙ୍ଗ କହିବନି, ଓଡ଼ିଆ। ତମ କଣ ସାଙ୍ଗ? ହଉ, ଆଚ୍ଛା। ଭଲ କି କହ ସୁଭାଷ। ଆଚ୍ଛା ସାଙ୍ଗମାନେ, ତମେ ଏଥର ମୋ କଥା ଶୁଣ। ମୁଁ ତମ ସାଙ୍ଗ? ଆରେ ମୁଁ ତମ କଣ ସାଙ୍ଗ କି? ମୁଁ ଓଡ଼ିଆ ପିଲା ନା ଫରେନର? ମୁଁ କଣ ତମ ସାଙ୍ଗ, ବୁଝିଲୁ? ମୁଁ ତମ ସାଙ୍ଗ? ମୁଁ କଣ ତମ ସାଙ୍ଗ? ମୁଁ ତମ କଣ ମୁଁ କଣ ତମ କଣ ତମ ସାଙ୍ଗ? କଣ? ହଁ। ତମ ସାଙ୍ଗ। କଣ? ମୁଁ କଣ ତମ ସାଙ୍ଗ? ମୁଁ ତମ କଣ? ଏଟା କଣ? ମୁଁ କଣ ତମ ସାଙ୍ଗ? ମୁଁ ତମ କଣ? ମୁଁ କଣ ତମ ସାଙ୍ଗ? ମୁଁ ତମ କଣ? ମୁଁ କଣ ତମ ସାଙ୍ଗ? ମୁଁ ତମ କଣ? କହିଦେ, ଜାଣି। ଏଇଟା ଧରି। ମୁଁ କଣ ତମ ସାଙ୍ଗ କହ। ମୁଁ ତମ ସାଙ୍ଗ? ନା, ତୁ ସାଙ୍ଗ ନୁହଁ। ନଡ଼ିଆ ଭାଙ୍ଗ। ମୁଁ କଣ ତମ ସାଙ୍ଗ, ବୁଝିଲୁ? କଣ? ଏ ଥରଟା ଲାଷ୍ଟ କହୁଛି, ନହେଲେ ଟେକି ଫୋପାଡ଼ି ଦେବ ତା ଭିତରୁ। ଦେଖିଆ। ଉଲ୍ଟା। ଉଲ୍ଟା। ଚ୍ୟାଲେଞ୍ଜ। ମୁଁ ସେଟା ଜାଣିଛି ଯେ, କିନ୍ତୁ ଖରାବେଳେ ଏଇଟା। ଖରା ବେଳେ କହିଦେଲି। ଜାଣିଛୁ କାଲି ଗତ, ଗତ। Sir, first. ଆରେ ବାବା, ମୁଁ ଖାଉଥିଲା, ମୁଁ ଯାଉଥିଲା କହିବୁ କି? ନାଇଁ ତ, ମୁଁ ଖାଉଛି, ମୁଁ ଖାଉଥିଲି, ନଚେତ୍ ମୁଁ ଯାଉଛି, ମୁଁ ଯାଉଥିଲି ହେବ। ଠିକ୍ ଏମିତି ଇଂରାଜୀର କେତେକ ନୀତି ନିୟମକୁ ମନେ ରଖିଲେ ଆମର କଥାବାର୍ତ୍ତା ଅଧିକ ସୁନ୍ଦର ହୋଇପାରିବ। ଏଇ ଜିଦ୍ ଆଗରେ ହାର ମାନି ବିଚରା ବାପା ମା ବହୁ କଷ୍ଟରେ ଡ୍ରେସ୍ ଖଣ୍ଡେ କିଣି ଦେଉଛନ୍ତି। ପୁଅ, କାଇଁ ଏମିତି ହଉଛୁ? ପାଠ ପଢ଼ାରେ ମନ ଦେଉନୁ। ଆରେ ଧନ ଥିଲେ ସିନା ମନ ଦେବି। ତମେ ଦୁଇ ଜଣ ଧନୀ ଘରର ପିଲା ବୋଲି ଟିଭିରେ ମୋବାଇଲରେ ପଢି ପକଉଛ, ଆଉ ମୁଁ କେମିତି ପଢିବି କୁହ? ମୁଁ କେମିତି ପଢିବି? ଦେଖେ, ତୁ ଏଠି ବସିଥିବୁ, ତାପରେ ସାର୍ ଟିକେ ରଖିବେ, ତାପରେ ସିଏ ଆସିବ, ମୋ ପାଖରେ ଅଛି ବିଜ୍ଞାନ ବହି। ସେଟା ବଢ଼ିଆ ଲାଗୁନି? ଏମିତି କର। ସେ ଦେଖେ, ସେ ଡାଇରେକ୍ସନ ଦେଇଦେଲାଣି। ଆମର ନୂଆ ପିଲାଟା ଡାଇରେକ୍ସନ ଦେଲାଣି, ଭଲ ପିଲା। ଆଉ କେମିତି କରିବ, ଆଉ ଥରେ କହିଲୁ? ସାର୍ ଏଠି ବସିଥିବ, ତାପରେ ସାର୍ ଟିକେ ରଖିବେ ଆପଣ, ତାପରେ ସେ ଯିବ, ଏମିତି କହିବ, ମୋ ପାଖରେ ଅଛି ବିଜ୍ଞାନ ବହି। ମତେ ମିଳିପାରୁଛି ଏତେ ସବୁ ଜ୍ଞାନ। ନାଇଁ, ଦେଖ, ତୁ ଏଇ ବହିଟା ଆଗ ଦେଖେଇବୁନି। ଦେଖ, ମୋ ପାଖରେ ଅଛି ବହି, ଯାହାର ନାଁ ହେଉଛି ବିଜ୍ଞାନ। ହେଲା, ମୋ ପାଖରେ ଅଛି ବହି, ଯାହାର ନାଁ ହେଉଛି ବିଜ୍ଞାନ, ଯେଉଁଥିରୁ ମୋତେ ମିଳୁଛି ଏତେ ସବୁ ଜ୍ଞାନ। ଆରେ ଡାଉଟ୍ ମତେ ବି ତ ଲାଗୁଛି, କିନ୍ତୁ ଆମ ଭିଡ଼ିଓର ଉଦ୍ଦେଶ୍ୟ। ବଢ଼ିଆ ହେଇଛି ରେ। ଏ କଣ? ଆଚ୍ଛା, ମତେ କହିଲୁ, ଖରାରେ ଲୁଗା ଓଦା ଡ୍ରେସ୍। କହିବି। ଯା ସୁଭାଷ, ତୁ ଦେ, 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 ଚଢ଼ିବୁ କେମିତି ଚଢ଼ୁଛୁ ଆଉ ଥରେ। ଦେ, ସୁଭାଷ ଚଢ଼ିବ, ଧ, ଚଢ଼ି ତୁ ଓହ୍ଲା, ଦେ, ସୁଭାଷ ଚଢ଼ିବ। ଚଢ଼ି ତୁ ଓହ୍ଲା, ଓହ୍ଲା, ସୁଭାଷ ଚଢ଼ିବ। ଏଟା ଓହ୍ଲା। ଭାଙ୍ଗିବା। ନାଇଁ, ଚଢ଼, ଚଢ଼। କିଏ ଚଢ଼ିବ? ଚଢ଼, ଚଢ଼, ଚଢ଼। ଆରେ, ଉପରେ ଧର। ହଁ। ହଁ। ଛାଡ଼ିଦେ। ନା, ଆବେ, ହେମେତେ ନ, ଓହଳ ଦେ, ଓହଳ। ଏ, ଓହଳ ଦେ, ଓହଳ। ଇ ବୋପା ମା ଲୋ, ପୁରା ତାତି ଗଲା ଲୋ। ଦେଖିଲୁ ତ? ଇ ମଣିଷ। ମୁହଁଟା ମାଡ଼ି ହେଇ।